हेलो एवरीवन वेलकम करछि मोर आ गोटे नुआ ब्लॉग को। आज एक्चुअली सकाळे मु भाबिली कि गोटे प्रॉपर ब्लॉग करबी बिकॉज आज आम कॉलेज रे अछि वेलकम पार्टी। मु ऑलरेडी लेट हे साइलेनी तो चलंतु टिके कोन मेकअप करके बाहर कॉलेज। फाइनली मु रेडी हे गली एबे चलंतु जिबा हेलो गाइस डेकोरेशन आ मो दी जन जाक केमती लागुतलु कमेंट रे नियाती जणेबे। सांग टिके हाय कहि दियो तमे भी सांग ताबरे धाररु धर कह
ଆମମାନେ ଖାଇବା ନେବାକୁ ପଳେଇ ଆସିଥିଲୁ ତ ମୁଁ ଆଉ ରେକର୍ଡ଼ କରିପାରିନି। ବିରିୟାନୀ ଖାଇସାରିଲା ପରେ ଆମର ମିସ୍ ଫ୍ରେଶର ବଛା ହେଇଯାଇଥିଲା ଆଉ ତାଙ୍କୁ ଗିଫ୍ଟ ଦିଆହେଇଥିଲା। ଏଣ୍ଡ ଅଫ୍ ଦ ପ୍ରୋଗ୍ରାମ ଫଟୋ ଉଠା ସେସନ୍ ତ ମାଣ୍ଡାଟୋରୀ, ତ ଆମେମାନେ ବି ଆଉ ସେଥିରୁ ବାଦ୍ କେମିତି ପଡ଼ିବୁ। ଆମେ ସମସ୍ତେ ବି ଯାଇକି ଫଟୋ ସୁଟ୍ରେ ଲାଗି ପଡ଼ିଥିଲୁ। ଆପଣମାନେ ମୋତେ କମେଣ୍ଟରେ ନିହାତି ଜଣାଇବେ ଆଜିର ଏଇ ଭ୍ଲଗ୍ଟି ଆଉ ସେଲିବ୍ରେସନ୍ ଆପଣମାନଙ୍କୁ କେମିତି ଲାଗିଲା। ଘରକୁ ଆସିଲା ବେଳକୁ ବହୁତ ଲେଟ୍ ହେଇଯାଇଥିଲା, ତ ଆଜି ପାଇଁ ଆଉ କିଛି ନାହିଁ, ସେତିକି ରହୁଛି। ବାଏ ବାଏ।